ཇུ་ལེ་ཕྲུ་གུན། དེ་རིང་ཏེ་ནེ་ཡང་ཀ་ལཱས་ 9th། ཏེ་དེ་རིང་པོ་ལི་ཊི་ཀལ་སའེན་སི་ནང་ནེ་ཅེབ་ཊར་ནམ་བར་ 6། ཏེ་ནེ་ཀ་བོ་ང་དང་ Electoral Politics in the Erstwhile State of Jammu and Kashmir། འི་བོ་ཁྱེར་ཏེ་ང་དང་ཡུ་ནིཊ་ 3 ནང་ཡོད་དེ་ནོག། ཏེའི་སྐོར་ལ་ང་དང་མང་ཉུང་ཞིག་ཌིས་ཀས་ཅོ་ཅེས་ནོག་ཕྲུ་གུན་ལེ། ཏེ་ནེ་ང་དང་ཨི་ལེག་ཊོ་རལ་པྲོ་སེས་པོ་ཁྱེར་ཏེ་ང་དང་ཅི་ཡོད་ཀྱག་ཟེར་ན། ཏེ་ནེ་ང་དང་ཌེ་མོ་ཀྲེ་སི་ཞིག་ནང་ཧ་ལ་ལེ། ང་དང་མོ་ཌརན་ཌེ་ཌེ་མོ་ཀྲེ་སི་ཞིག་ནང་ང་ཏེ་ནེ་འི་ཨི་ལེག་ཊོ་རལ་པྲོ་སེས་པོ་ཁྱེར་ཏེ་ནང་མ་ཁག་ཅན་ཞིག་གྱུར་ཏེ་ཡོད་ཀྱག། ཅི་ཕི་ཞུ་ན་ཏེ་འི་ཀ་ནེ་ང་དང་ཌེ་མོ་ཀྲེ་སི་ནང་ཡོད་ཁན་ནི་ང་དང་མི་གུན་ནི་ཕི་ཡ་སི་ཊི་ཛན་གུན་ནི་ཕི་ཡ་ཏེ་སི་ཊེང་ནང་ཏེ་ང་དང་ཨིན་སི་པི་རེ་ཤན་ཞིག་མང་པོ་ཞིག་ང་དང་འི་ཀ་ནེ་ཐོབ་པ་ནོག། ཏེ་ཕི་ཡ་ང་དང་འི་ན་ཌེ་མོ་ཀྲེ་སི་ནང་ང་དང་དུག་ཅེས་སི་ཕི་ཡ། དེ་རིང་ཏེ་ནེ་དང་དེ་རིང་ཇམ་མུ་ཀ་ཤི་མིར་ཏེ་ནེ་ཨི་ལེག་ཤན་ནི་ཧོལ་ལ་ང་ཏེ་སྤེ་ར་བཏང་ཅེས་མ་ནོག། ཏེ་ནེ་སྔན་ལ་ཧ་ལ་ལེ། དག་ས་ང་དང་ཡུ་ཊི་མ་ཆེ་སང་སྔན་ལ་ཡ་ཇམ་མུ་ཀ་ཤི་མིར་ཡོད་ཟ་ནེ་སི་ཊེཊ་པོ་ཡོད་ཟ་ནེ་ཏེ་ན་ཨི་ལེག་ཤན་པྲོ་སེས་པོ་ཀའུ་ཀའུ་རིག་གྱུར་ཀྱག། ཏེ་ནེ་ཏེ་ཧོལ་ལ་ང་དང་ཙ་པིག་ཞིག་ཌིས་ཀས་ཅོ་ཅེས་ནོག་ཤོ། ད་འི་ཌིས་ཀས་ཅོ་སང་སྔན་ལ་ང་དང་ཙ་པིག་ཞིག་ང་དང་ཧིས་ཊི་རི་རྒྱབ་པ་ཏེ་ནེ་ཆ་ཅེས་པོ་ཙ་པིག་ཞིག་ཁག་ཅན་གྱུར་ཏེ་དུག། ཅི་ཞུ་ན་ང་དང་ཨི་ལེག་ཤན་ཏེ་ཇམ་མུ་ཀ་ཤི་མིར་སི་ཊེཊ་རི་ནང་ང་ཏེ་དུས་སི་སི་ཊེཊ་རི་ནང་ང་ཏེ་ནེ་ཨི་ལེག་ཤན་ཨི་ལེག་ཊོ་རལ་པྲོ་སེས་པོ་ཀའུ་ཀའུ་རིག་གྱུར། ཀའུ་སི་ཅུ་ཨེ་ཤན་ཞིག་གྱུར། ཡང་ཀ་ཟུག་གནས་སྟངས་གནས་ལུགས་རིག་གྱུར། ཏེ་ཧོལ་ལ་ང་དང་པ་ཏ་ཆ་གོ་ཤེས་པོ་ཙ་པིག་ཞིག་ང་དང་ཁག་ཅན་གྱུར་ཏེ་དུག། སོང་པ་སང་ཏེ་ངས་ཙ་པིག་ཞིག་ཧིས་ཊི་རི་མ་མང་པོ་མི་ཤེས། ང་དང་ཧིས་ཊི་རི་ཟེར་ན་ང་དང་མ་མང་པོ་རྒྱབ་པ་ཆ་ན་ང་དང་མང་པོ་ཁྱེད་ཅག་ཧ་གོ་ཤེས་མན། ངས་ཤོར་ཅིག་ཟེར་ཨིན། ཏེ་ནེ་ཅི་སོང་ཀྱག་ཟེར་ན་ཇམ་མུ་ཀ་ཤི་མིར་ནང་ང་ཏེ་ནེ་ང་དང་ཊར་ནིང་པོའིནཊ་ཞིག་སོང་ཀྱག། ཏེ་ནེ་ཀ་བོ་ཁྱེར་ཏེ་ནང་ 1931 ནང་། ཏེ་ 1931 ནང་ཅི་སོང་ཀྱག་ཟེར་ན། ཏེ་ནེ་མ་ཧ་ར་ཇ་ཧ་རི་སིང་ངི་དུས་ལ་ཧ་ལ་ལེ། ཏེ་མ་ཧ་ར་ཇ་ཧ་རི་སིང་ངི་དུས་ལ་ཏེ་ནེ་ཀོ་མུ་ནལ་ཊེན་ཤན་ཏེ་ནེ་མ་སོག་པེག་སོང་ཀྱག། ཏེ་ནེ་ཨེ་ཇི་ཊེ་ཤན་ཞིག་སོང་ཀྱག། ད་ཅི་ཕི་སོང་ཀྱག་ཟེར་ན་ཏེ་ཟ་ནེ་ང་དང་ཧིན་དུ་ཌོ་མི་ནེཊ་ཏེ་ང་དང་མ་ཧ་ར་ཇ་ཏེ་ཧ་རི་སིང་ཧ་ལ་ལེ། ཏེ་མ་ཧ་ར་ཇ་ཏེ་ནེ་ཧ་རི་སིང་ངི་དུས་ལ་ཏེ་ཧིན་དུ་རུ་ལར་གུན་ནི་ཏེ་མུས་ལིམ་ཏེ་ནེ་ང་དང་ཀོ་མུ་ནི་ཊི་ཡ་ཙ་པིག་ཌི་པྲེས་ཅོ་སབ་པྲེས་ཅོས་ཏེ་བོར་ཀྱག་སོང་བ་ལེ། ཏེ་བའི་ཇས་ཏེ་ཏེ་ནེ་མུས་ལིམ་ཀོ་མུ་ནི་ཊི་མི་གུན་ལ་ཅི་སོང་ཀྱག་ཟེར་ན་ཏེ་ནེ་ཙ་པིག་ཞིག་ཌིས་སེ་ཊིས་ཕེག་ཤན་སོང་ཀྱག། ཏེ་ཁོ་ནི་རའིཊས་ནང་ཏེ་གུན་ནི་ཀ་ཙ་པིག་ཞིག་ཁོང་ལ་ཅི་སོང་ཀྱག་ཟེར་ན་སེ་ཊིས་ཕེག་ཤན་མ་སོང་པ་སང་ཏེ་ཉམ་པོ་ཉམ་པོ་ཏེ་བའི་ཀ་ནེ་ཅི་སོང་ཀྱག། ཏེ་ནེ་ཀོ་མུ་ནལ་ཊེན་ཤན་མ་སོག་པེག་སོང་ཀྱག། ཀ་བའི་ཇས་ཏེ་ཏེ་ང་དང་མེ་ས་ཀར་སོགས་མང་པོ་སོང་ཀྱག། ཏེ་དང་ག་ཕ་སཱད་སོང་ཀྱག་ཤོད་ད། ད་འོ་ཏེ་སྟིང་ནེ་ལ་ 1931 ནི་སྟིང་ནེ། 1931 ནི་འོ་ཏེ་དང་ག་ཕ་སཱད་སོང་ཏེ་སྟིང་ནེ་ཏེ་ནེ་ཅི་སོང་ཀྱག་ཟེར་ན། ཏེ་ནེ་མ་ཧ་ར་ཇ་ཧ་རི་སིང་ཏེ་ཟ་ནེ་ཏེ་ནེ་རུ་ལིང་རུ་ལར་ཨིན་ཀྱག། རྒྱལ་པོ་ཨིན་ཀྱག་ཇམ་མུ་ཀ་ཤི་མིར་ནང་ཞིག་ཏེ་ནེ་ཁོས་ཅི་ཅོས་ཀྱག་ཟེར་ན་གྷི་ལེན་སི་ཀོ་མི་ཤན་རི་ཀོ་མེན་ཌེ་ཤན་ཟེར་ཁན་ནི་ཏེ་ནེ་ཀོ་མི་ཤན་ཞིག་བཙུགས་ཀྱག་སོང་བ་ལེ། ད་འི་གྷི་ལེན་སི་ཀོ་མི་ཤན་རི་ཀོ་མེན་ཌེ་ཤན་བོ་ཅི་ཨིན་ཀྱག་ཟེར་ན། ཏེ་ནེ་གྷི་ལེན་སི་བོ་ཁྱེར་ཏེ་ན་ཏེ་ཨིང་ལིཤ་མེན་ཞིག་ཨིན་ཀྱག། ཀ་བོ་ཁྱེར་ཏེ་ན་ང་དང་ཏེ་ཟ་ནེ་བི་རི་ཊིཤ་ཨིན་ཌི་ཡན་གོ་ཝར་མེནཊ་ནི་ནང་ང་ཏེ་ནེ་ཨོ་ཕི་སར་ཞིག་ཨིན་ཀྱག། ཏེ་ནེ་ཁོའི་ཅེར་མེན་ཤིབ་བི་ནང་ང་ཏེ་ནེ་ཀོ་མི་ཤན་ཞིག་བཙུགས་ཀྱག། ཏེ་ནེ་ཁོ་ཏེ་ནེ་མ་ཧ་ར་ཇ་ཧ་རི་སིང་ཟེར་ཀྱག། ཏེ་ཉེ་རང་ངི་ཏེ་ནེ་བི་ཇེ་ཏེ་ནེ་ཁོའི་ཨིང་ལིཤ་མེན་ཏེ་ནེ་བི་ཇེ་གྷི་ལེན་སི་ཟེར་ཁན་བོ་ཟེར་ཀྱག། ཉེ་རང་ངི་ཅེར་མེན་ཤིབ་བི་ནང་ང་ངས་མེམ་བར་ཁ་ཅིག་བཏང་ཨིན། ཏེ་ནེ་འི་མེ་ས་ཀར་ན་ཅི་སོང་། འི་དང་ག་ཕ་སཱད་ན་ཅི་སོང་། ཡང་ཁ་སྐར་ཏེ་ནེ་ང་དང་ཁོ་ནི་ཧ་ཟུག་པའི་ནང་ང་ལ་ཏེ་ནེ་མུས་ལིམ་ཀོ་མུ་ནི་ཊི་ནང་ང་ཁོ་ནི་དགོས་འདོམས་པོ་ཌི་མཱནཌ་ཅི་དུག་ཏེ་བོ་ལྟ་ལ་ཏེ་ནེ་ཁོ་ནི་འི་གྷི་ལེན་སི་ཀོ་མི་ཤན་རི་ཀོ་མེན་ཌེ་ཤན་ཞིག་སེཊ་ཨབ་ཅོས་ཀྱག། ཏེ་ནེ་གྷི་ལེན་སི་ཀོ་མི་ཤན་རི་ཀོ་མེན་ཌེ་ཤན་བོ་སེཊ་ཨབ་ཅོས་ཏེ་སྟིང་ནེ་ཏེ་ནེ་ཁོ་ནི་འི་ཨ་ཟུག་པོ་གྷི་ལེན་སི་ཀོ་མི་ཤན་རི་ཀོ་མེན་ཌེ་ཤན་བོ་ཧ་ལ་ལེ། ཏེ་ཀོ་མི་ཤན་རི་ཀོ་མེན་ཌེ་ཤན་བོ་ 9 March 1932 ཏེ་ནེ་འི་མ་ཧ་ར་ཇ་ཧ་རི་སིང་ང་ཏེ་རི་པོརཊ་པོ་ཏེ་ནེ་ལྟས་ཀྱག། སོང་པ་ཡི་ཅོས་ཀྱག་ཤོད་ད། ཏེ་བའི་ནང་ཅི་ཤད་དེ་ཡོད་ཀྱག་ཟེར་ན་ཏེ་ནེ་ཁོ་ནི་ཏེ་ནེ་ཨ་ཟུག་པོ་ང་དང་པ་ཝར་ཤེ་རིང་ག་ཙ་པིག་ཞིག་ཤད་བཏང་སྟེ་ཡོད་ཀྱག། ཏེ་ནེ་སིཊ་གུན་ཀ་ཟུག་བགོས་ཏེ་བོར་ཨིན། མུས་ལིམ་ཀོ་མུ་ནི་ཊི་སིཊ་ཙམ་བཏང་ཨིན། ཧིན་དུ་ཀོ་མུ་ནི་ཊི་སིཊ་ཙམ་བཏང་ཨིན། ཡང་ཉམ་པོ་ཉམ་པོ་ཡང་ང་དང་ཀོ་མུ་ནི་ཊི་གུན་ལ་སིཊ་ཀ་ཀ་རེ་བགོས་ཏེ་དུག། ཏེ་མུ་ཏ་བིག་ཏེ་ཁོ་ནི་ཨིན་ན་ཏེ་ནེ་ཀོ་མི་ཤན་ནི་ཤད་དེ་ཡོད་ཀྱག། ཏེ་ནེ་མ་ཧ་ར་ཇ་ཧ་རི་སིང་ཏེ་ནེ་ཅི་ཅོས་ཀྱག་ཟེར་ན་ཏེ་ནེ་འི་གྷི་ལེན་སི་ཀོ་མི་ཤན་ནི་རི་པོརཊ་ནང་བཞིན་ཏེ་ནེ་ཁོ་ནི་ལེ་ཇིས་ལེ་ཊིབ་ཨེ་སེམ་བི་ལི་ཞིག་ 1934 རི་ནང་ང་ཏེ་ནེ་ཁོ་ནི་ཨ་ཟུག་ཅོས་ཀྱག། ཨེས་ཊེབ་ལིཤ་ཅོས་ཀྱག། བཙུགས་ཀྱག། ད་ཏེ་བོ་ང་དང་པྲ་ཇ་ས་བྷ་ཟེར་ནང་མིང་བཏགས་ཀྱག། སོང་བ་ལེ། པྲ་ཇ་ས་བྷ། ད་ཏེ་བའི་ནང་མེམ་བར་ཙམ་བོར་ཀྱག་ཟེར་ན་ 75 མེམ་བར་བོར་ཀྱག། ཏེ་ནེ་ཏེ་ 75 མེམ་བར་སོང་བ་ལེ། ཏེ་ 75 མེམ་བར་བའི་ནང་ནེ་ 33 བོ་ཁྱེར་ཏེ་ང་དང་ཨི་ལེག་ཤན་སོང་སྟེ་ང་དང་མེམ་བར་ཡོང་དགོས་ཤེས་ཀྱག། ད་མེམ་བར་བོ་ཁྱེར་ཏེ་ 33 ཨི་ལེག་ཊེཌ་སོང་བ་ལེ། ད་ཏེ་བའི་ནང་ནེ་ 21 བོ་ཁྱེར་ཏེ་མུས་ལིམ་ཕི་ཡ་རི་ཛརབ། 21 སིཊ་བོ་ཁྱེར་ཏེ་ནང་མུས་ལིམ་ཀོ་མུ་ནི་ཊི་ཕི་ཡ། 10 སིཊ་ཁྱེར་ཏེ་ཧིན་དུ་ཀོ་མུ་ནི་ཊི། ཊུ་སིཊ་པོ་ཁྱེར་ཏེ་ནང་ཏེ་ནེ་སིག་ཀམ་མུ་ནི་ཊི་ཕི་ཡ་ཏེ་ནེ་རི་ཛར་བེ་ཤན་ཅོས་ཏེ་ཏེ་ནེ་འི་གི་ལེན་སི་ཀ་མི་ཤན་པའི་ནང་ང་ཤད་དེ་ཡོད། ད་ཏེ་མུ་ཏ་བིག་ཏེ་ནེ་འི་ཁོ་ནི་ཨིམ་པི་ལི་མེནཊ་ཅོས་པ་སང་ཏེ་ནེ་ཏེ་ཅི་ཡོད་ཀྱག་ཟེར་ན་ད་ང་ཏང་ཨིན་ན་33སོང་ལེ། བ་ཀི་ཏེ་ནེ་སིཊ་30, 30 seats reserved for the special nominations of Maharaja. ཏེ་ནེ་མ་ཧ་ར་ཇ་ཁོ་རང་ངི་ཏེ་ནེ་ནོ་མི་ནེ་ཤན་ཕི་ཡ་ཏེ་ནེ་སིཊ་30, 30 སིཊ་པོ་རི་ཛརབ་རག་ཁ། ཤེས་ན། ཏེ་ནེ་12 སིཊ་པོ་ཁྱེར་ཏེ་ནང་ཀ་ནེ་ཡོང་དགོས་ཟེར་ན་ཏེ་ཨོ་ཕི་ཤལ་རི་པི་རི་ཛེན་ཊེ་ཊིབ་ང་ཏང་བིའུ་རོ་ཀེ་རེ་སི་ཡོང་དགོས་ཟེར་ཏེ་ཤད་དེ་ཡོད་ཀྱག། ཏེ་མུ་ཏ་བིག་ཏེ་ནེ་འི་མ་ཧ་ར་ཇ་ཧ་རི་སིང་ཏེ་ནེ་ཅི་ཅོས་ཀྱག་ཨིན་ན་གི་ལེན་སི་ཀ་མི་ཤན་མུ་ཏ་བིག་ཏེ་ལེ་ཇི་སི་ལེ་ཊིབ་ཨེ་སེམ་བི་ལི་བོ་ཁྱེར་ཏེ་ནང་1934རི་ནང་ང་སེཊ་ཨཔ་ཅོས་ཀྱག། ད་འི་གི་ལེན་སི་ཀ་མི་ཤན་བོ་ད་ལ་ད་གི་ལེན་སི་ཀ་མི་ཤན་རི་པོརཊ་པོ་ཏན་ཟ་ནེ་ཏེ་ནེ་འི་མ་ཧ་ར་ཇ་ཧ་རི་སིང་ཏེ་ནེ་འི་བོ་ཁྱེར་ཏེ་ནང་ཨེག་སེབ་ཅོས་ཀྱག་སོང་ལེ། ཏེ་ནེ་ད་འི་ཨེག་སེབ་ཅིག་ཆ་ཅིག་ཏེ་ནེ་འི་བི་ན་མང་ཁྱེར་ཏེ་ནེ་ཅི་ཀ་ཤད་ཏང་སོད་ཀྱག་ཟེར་ན་མུས་ལིམ་ཀམ་མུ་ནི་ཊི་གུན་ནི་ཌི་མཱནཌ་གུན་ནི་ཀ་ཤད་ཏང་སོད་ཀྱག། ཏེ་སོང་པ་སང་ཏེ་ནེ་ཧིན་དུས་གུན་ནི་ཏེ་ཀ་ཡང་ཨ་ཟུག་ཅོས་ཀྱག། ཏེ་བོ་མ་ནེ་ཁྲིག་མི་རག་ཟེར་ན་ཁོ་རང་གུན་ནི་ཧིན་དུ་གུན་ནི་ཁོ་རང་གུན་ནི་ཡང་ཨེ་ཇི་ཊེ་ཤན་ཅོས་ཀྱག། ཏེ་ནེ་འི་ཀ་མི་ཤན་བོ་མུ་ཏ་བིག་འི་རི་པོརཊ་བོ་ཁྱེར་ཏེ་ནང་ཨིམ་པི་ལི་མེནཊ་མ་ནེ་མ་ཅོ་འི་ཧིན་དུ་གུན་ནི་ཁི་ལཱཕ་དུག་ཟེར་ན་ཏེ་ནེ་ང་ཏང་ཧིན་དུ་གུན་ནི་མ་ཧྲན་ཏེ་འི་ཀ་མི་ཤན་རི་པོརཊ་པོ་ཁི་ལཱཕ་ཅོས་ཀྱག། ཏེ་ནེ་ཇ་ག་མང་པོ་ཧིན་དུ་གུན་ནི་ཡང་མ་ཧྲན་ཏེ་ཏེ་ནེ་དང་ག་ཕ་ས་ཅོས་ཏེ་ཨེ་ཇི་ཊེ་ཤན་ཅོས་ཀྱག་སོང་ལེ། ཏེ་ད་ཏེ་ནེ་ཡང་ད་ཙུག་ཅོས་ཏེ་སྟིང་ནེ་ཡང་ཏེ་ནེ་ཨ་ཁེ་རི་ཀ་མ་ཧ་ར་ཇ་ཧ་རི་སིང་ངི་ཏེ་ནེ་འི་གི་ལེན་སི་ཀ་མི་ཤན་ནི་རི་པོརཊ་ཏེ་ཧེད་ཏེ་ནེ་ཅི་ཅོས་ཀྱག་ཟེར་ན་ལེ་ཇི་སི་ལེ་ཊིབ་ཨེ་སེམ་བི་ལི་བོ་སེཊ་ཨཔ་ཅོས་ཀྱག། ཏེ་བོ་ཁྱེར་ཏེ་ནང་1932སི་སྤེ་ར་31 32སི་སྤེ་ར་ནོག་ཤོད་ད་ལེ། ཡང་ཏེ་ནེ་ང་ཏང་ཇམ་མུ་ཨེན་ཀ་ཤི་མིར་རི་ཏེ་ནེ་པོ་ལི་ཊི་ཀལ་ཧིས་ཊོ་རི་ནང་ཡང་ཊར་ནིང་པོ་ཡིནཊ་ཞིག་ཡོངས་ཀྱག། ཏེ་ནེ་མུས་ལིམ་ཀོན་ཕ་རེན་སི་ཟེར་ཁན་བོ་ཚུགས་ཀྱག། ཏེ་ནེ་པར་ཊི་ཞིག་ནོག། ཏེ་མུས་ལིམ་ཀོན་ཕ་རེན་སི་ཟེར་ཁན་པར་ཊི་བོ་ཁྱེར་ཏེ་ནང་1932འི་ནང་ང་ཁོ་ནེ་སེཊ་ཨཔ་ཅོས་ཀྱག། ཏེ་ནེ་ཏེ་མུས་ལིམ་ཀོན་ཕ་རེན་སི་ཁོ་ནེ་ད་པར་ཊི་བོའི་ཏེ་ནེ་རི་ཛོ་ལུ་ཤན་ཞིག་ཏེ་ནེ་པཱས་ཅོས་ཀྱག། ད་ཏེ་བོའི་ནང་ཅི་བོར་ཏེ་ཡོད་ཀྱག་ཟེར་ན། The wider franchise to the accommodate public demand སོང་བ་ལེ། ཏེ་ང་ཏང་པབ་ལིག་གུན་ནི་ང་ཏང་ཌི་མཱནཌ་གུན་ང་ཏང་དན་ད་ཆ་ཅེས་སི་ཕི་ཡ་ང་ཏང་མི་གུན་ནི་རི་པི་རི་ཛེན་ཊེ་ཤན་གུན་མང་པོ་ཡོང་ཅེས་པབ་ལིག་རི་པི་རི་ཛེན་ཊེ་ཤན་བོ་མང་པོ་ཡོང་དགོས་ཟེར་ཀྱག། ཡང་ཌི་མཱནཌ་གཉིས་པ་བོ་ཁྱེར་ཏེ་ནང་ཨེ་ཀའུན་ཊེ་བལ་གོ་ཝར་མེནཊ། ཏེ་གོ་ཝར་མེནཊ་ནང་ང་ཏང་ཅི་ང་ཏང་ཅི་ཏོང་རིག་ཆ་ཡོད་ནང་ཧ་ལ་ལེ། གོ་ཝར་མེནཊ་ནང་ང་ཏང་ཨེཌ་མི་ནི་སི་ཊ੍ރེ་ཤན་ནང་ཅི་ག་ཟུག་ཤེ་ན་ཏེ་བོ་ང་ཏང་ཨེ་ཀའུན་ཊེ་བལ་ཞིག་ཕྱི་གསལ་ནང་གསལ་ཞིག་ང་ཏང་ཨེ་ཀའུན་ཊེ་བལ་ཞིག་ཆ་དགོས་ཟེར་ཏེ་ཏེ་ནེ་ཁོ་ནེ་འི་རི་ཛོ་ལུ་ཤན་ནང་ང་ཤད་དེ་ཡོད་ཀྱག་ཤོད། ཏེ་སྟིང་ནེ་ད་འི་རི་ཛོ་ལུ་ཤན་བོའི་བཞག་སྟེ་ཧ་ལ་ལེ། ཏེ་ནེ་ཅི་སོང་ཀྱག་ཟེར་ན། Muslim Conference gain popularity and complete 4 years term of Legislative Assembly. ད་འི་རི་ཛོ་ལུ་ཤན་གུན་ཁུར་ཏེ་ཏེ་ནེ་དུན་ལ་བིང་པ་སང་ཏེ་ནེ་འི་མུས་ལིམ་ཀོན་ཕ་རེན་སི་པར་ཊི་ཡ་ཏེ་ལེ་ཇི་སི་ལེ་ཊིབ་ཨེ་སེམ་བི་ལི་ནང་ང་ཏེ་ནེ་མ་ཁོང་ལ་པོ་པུ་ལ་རི་ཊི་སོང་ཀྱག། ཁོང་ལ་ཀམ་ཡ་བི་སོང་ཀྱག། ཁོང་ལ་མེ་ཇོ་རི་ཊི་ནང་ཉམ་པོ་ཁོང་ལ་སིཊ་ཐོབ་ཀྱག། उसके बाद 4 साल उन्होंने पूरा लेजिस्लेटिव असेंबली का 4 साल कंप्लीट किया। ཏེ་ནེ་མཱརཆ་1938ནང་ཡང་ཏེ་ཅི་སོང་ཀྱག་ཟེར་ན། མཱརཆ་1938སོང་ལེ། ཏེ་བོའི་ནང་ཏེ་ཟ་ནེ་ཅི་སོང་ཀྱག་ཟེར་ན་ཏེ་ནེ་མུས་ལིམ་ཀོན་ཕ་རེན་སི་བོ་ཁྱེར་ཏེ་ནང་མིང་གྱུར་ཀྱག། मुस्लिम कॉन्फ्रेंस का नाम चेंज होके अब नेशनल कॉन्फ्रेंस बना। इसके बाद नेशनल कॉन्फ्रेंस जो आजकल हमारे सामने है, national conference party, वो कब बना? वो मुस्लिम कॉन्फ्रेंस से नेशनल कॉन्फ्रेंस बना। कब? 1938 मार्च में। इसके बाद क्या हुआ? अक्टूबर 1947 में और एक टर्निंग पॉइंट आया जम्मू एंड कश्मीर के पॉलिटिकल हिस्ट्री में। ད་ཏེ་ཟ་ནེ་ཅི་སོང་ཀྱག་ཟེར་ན། Accession of the erstwhile state of Jammu and Kashmir to the Union of India. སོང་ལེ། ད་ཇམ་མུ་ཨེན་ཀ་ཤི་མིར་བོ་ཁྱེར་ཏེ་ནང་ཨིན་ཌི་ཡ་ཡུ་ནི་ཡན་ཨོཕ་ཨིན་ཌི་ཡའི་ནང་ང་ཏེ་ནེ་ཨེག་སེས་སོང་ཀྱག། མ་ལབ་ཉམ་པོ་ཨིན་ཌི་ཡ་གོ་ཝར་མེནཊ་ཀྱི་ཨན་ཌར་ལ་ཡོང་ཀྱག་ཤོད། उस टाइम कौन था? डॉक्टर करण सिंह सरदारे रियासत। सरदारे रियासत मतलब head of the state। Head of the state कौन था? डॉक्टर करण सिंह था। तो उन्होंने क्या किया? 1951 में, मई 1951 ནང་ང་ཏེ་ནེ་ issue a proclamation directing the formation of Constituent Assembly and Legislative Assembly. ཏེ་ནེ་ཁོ་ནི་ཌོག་ཊར་ཀ་རན་སིང་ངི་ཏེ་ནེ་ཨིན་ཌི་ཡན་གོ་ཝར་མེནཊ་ཏེ་ཏེ་ནེ་སཔོརཊ་ནང་ཡོད་པ་ལ་ཨིན་ཌི་ཡན་གོ་ཝར་མེནཊ་ཏེ་ཀོན་སི་ཊི་ཊུ་ཤན་ནང་མུ་ཏ་བིག་ཏེ་ནེ་ཁོ་ནི་ཟེར་ཀྱག། ང་ཏང་ད་ཨིན་ཌི་ཡན་གོ་ཝར་མེནཊ་ཏེ་ཉམ་པོ་ཨིན་ནོག། ཏེ་ནེ་ང་ཏང་ཅི་ཟེར་ཀྱག་ད་ अब हम कॉन्स्टिट्यूएंट असेंबली और लेजिस्लेटिव असेंबली हम सेटअप करेंगे ཟེར་ནང་། अब लेजिस्लेटिव असेंबली में सीट कितना था? 87 सीट था। 87 सीट में सेवन सीट जो है शेड्यूल कास्ट के लिए रिजर्व रखा, जो ཇོ་ཨི་7་སིཊ་པོ་ཁོ་རང་སིཊ་པུ་ར་གང་པོ་ཁྱེད་དང་ག་རུ་ཡོད་ཀྱག་ཟེར་ན་ཏེ་པུ་ར་ཏེ་ནེ་ཇམ་མུ་རི་ཇན་ན་ཡོད་ཀྱག། ཀ་ཤི་མིར་རི་ཇན་ན་མ་ནེ་མེད་ཀྱག། སིཊ་7་སིཊ་ག་ང་ཏང་ཤེ་ཌུལ་ཀཱསྚ་ཏེ་པེ་རི་ཛརབ་ཡོད། ཏེ་དག་ས་པུ་ར་ཏེ་ང་ཏང་ཇམ་མུ་རི་ཇན་ནང་ང་ཡོད་དེ་ནོག། ཨོག་ཊོ་བར་1947་ནི་སྟིང་ནེ་ཏེ་ནེ་ཇམ་མུ་ཀ་ཤི་མིར་བོ་ཡུ་ནི་ཡན་ཨོཕ་ཨིན་ཌི་ཡ་ནང་ང་ཨེག་སེ་ཤན་སོང་སྟེ་སྟིང་ནེ་ཏེ་ནེ་ང་ཏང་ཊརམ་ཝའིས་ཨི་ལེག་ཤན་བོ་ཆེནཇ་སོང་ཀྱག། ཏེ་ཨི་ལེག་ཤན་ཆ་ཟ་ནེ་ཨི་ལེག་ཤན་ནང་ཏེ་ནེ་པར་ཊི་སྣ་མིན་སྣ་ཚོགས་ཡོང་ཀྱག། ཏེ་ནང་ནེ་མེན་པར་ཊི་ཀུན་ཁྱེད་དང་ནེ་ཤ་ནལ་ཀོན་ཕ་རེནས་ཨིན་ཌི་ཡན་ནེ་ཤ་ནལ་ཀོང་རེས་ཀུན་ཡོང་ཀྱག། ཏེ་ནེ་མེད་ད་ཨི་ལེག་ཤན་ཊརམ་མང་པོ་སོང་ཀྱག་ལན། पाँच छह बार इलेक्शन जितना भी हुआ, उसमें ज़्यादातर नेशनल कॉन्फ्रेंस और इंडियन नेशनल कांग्रेस का ཏེ་ནེ་ཁོ་ནི་མེ་ཇོ་རི་ཊི་སིཊ་གུན་ནེ་ནེ་ཡོང་ཀྱག། ད་ཨ་ཇ་ཀལ་ཏེ་ནེ་ང་ཏང་དག་ས་རི་སེནཊ་ལི་ང་ཏང་ཅི་སོང་ཀྱག་ཟེར་ན་ཏེ་ཨི་ལེག་ཤན་གུན་ནི་ནང་ང་ཏེ་ཀོ་ལི་ཤན་གོ་ཝར་མེནཊ་ཅིག་ཅོ་གོས་ཀྱག། ཏེ་ནེ་ནེ་ཤ་ནལ་ཀོན་ཕ་རེནས་ཙོགས་པི་ཌི་པི་ཙོགས་ཏེ་ནེ་ང་ཏང་ཏེ་ན་ཙོགས་བི་ཇེ་པི་འོ་ཁོ་ནི་ནང་ང་ནེ་ཤ་ནལ་ཀོན་ཕ་རེནས་ཀོ་ལི་ཤན་གོ་ཝར་མེནཊ་ཅིག་ཧྲུལ་གོས་ཀྱག། ཡུ་ནི་ཡན་ཨོཕ་ཨིན་ཌི་ཡ་ནང་ཨེག་སེ་ཤན་སོང་སྟེ་སྟིང་ནེ་ཏེ་ནེ་ང་ཏང་ཅི་སོང་ཀྱག་ཟེར་ན་ཏེ་ནེ་ཨི་ལེག་ཤན་མང་པོ་ཆེནཇ་སོང་ཀྱག། ཏེ་ནེ་ཨི་ལེག་ཤན་མང་ཁེ་ནང་ང་ཏེ་ནེ་ཤ་ནལ་ཀོན་ཕ་རེནས་ནང་ཨིན་ཌི་ཡན་ནེ་ཤ་ནལ་ཀོང་རེས་ཉིས་ཀའི་མང་ཁེ་གོ་ཝར་མེནཊ་བོ་ལུས་ཀྱག་སོང་ལེ། ཡིན་ནའང་ཏེ་ནེ་ང་ཏང་རི་སེནཊ་ལི་ང་ཏང་ཨི་ལེག་ཤན་ཉིས་སུམ་མི་ནང་ང་ཏེ་ནེ་པར་ཊི་ཉིས་ཙོགས་ཤིག་ང་ཏང་ཀོ་ལི་ཤན་གོ་ཝར་མེནཊ་ལུས་ཀྱག་སོང་ལེ། ད་པར་ཊི་ཉིས་སི་ཀོ་ལི་ཤན་བོ་ཅི་ཟེར་ནོག་ཟེར་ན་ཏེ་ནེ་ང་ཏང་པར་ཊི་ཉིས་འཛོམས་ཏེ་ང་ཏང་གོ་ཝར་མེནཊ་ཧྲུལ་ན་ཏེ་བོ་ལ་ང་ཏང་ཀོ་ལི་ཤན་གོ་ཝར་མེནཊ་ཟེར་ནོག་སོང་ལེ། ད་ནམ་ཧྲུལ་གོས་ད་ཀོ་ལི་ཤན་གོ་ཝར་མེནཊ་བོ་ནམ་ཧྲུལ་ལ་ནོག་ཟེར་ན་ནམ་ཞིག་ང་ཏང་པར་ཊི་གཅིག་གཅིག་པོ་མེ་ཇོ་རི་ཊི་སིཊ་ཁུར་ཏེ་མི་ཡོང་ཧ་ལ་ལེ། ཏེ་མེ་ཇོ་རི་ཊི་སིཊ་གོ་ཝར་མེནཊ་ཧྲུལ་ཅེས་པེ་ང་ཏང་སིཊ་པོ་མེ་ཇོ་རི་ཊི་གོས་སོང་ནོག་པ། ད་ཏེ་མེ་ཇོ་རི་ཊི་སིཊ་པོ་ང་ཏང་དོད་ཅེས་སི་ཕི་ཡ་པར་ཊི་ཉིས་ཁོང་ཉིས་སི་ཀམ་བཱའིན་ཅོས་ཏེ་གོ་ཝར་མེནཊ་ཧྲུལ་ན་ཏེ་བོ་ལ་ང་ཏང་ཟེར་ནོག་ཀོ་ལི་ཤན་གོ་ཝར་མེནཊ་ཞིག་ད་ལེ། ད་ཨི་བོ་ནོག་ཏེ་ནེ་ང་ཏང་ཇམ་མུ་ཨེན་ཀ་ཤི་མིར་ནང་ང་ཏེ་ཨི་ལེག་ཊོ་རལ་པོ་ལི་སིས་པོ་ཨི་ལེག་ཊོ་རལ་པོ་ལི་ཊིཀས་པོ་ང་ཏང་ཀ་ཀ་ང་ཏང་སི་ནེ་རི་ཡོ་ཞིག་ལུས་སོང་ལེ། किस तरह रहा, ये सब इसी चैप्टर में है। གལ་ཏེ་ཉེ་ཞ་ཨི་ན་ཅིག་ཌའུཊ་ཡོད་ན་ཀོ་ཤན་ཊི་ཅེས་ཡོད་ན་ཏེ་ནེ་ཨི་ཡོད་ཀ་ནེ་ཏེ་ཕོན་ནམ་བར་ཀ་ཉེ་ཞ་ཀོལ་ཅོ་ཟ། ཐེང་ཀིའུ་ཇུ་ལེ།